ܕܪܫܢܐ نجاح ܗܫܝܡ، ܕܪܫܢܐ ܕܝܘܠܦܢܐ ܣܕܪܐ ܫܒܝܥܝܐ. ܐܕܝܘܡ ܕܪܫܐ ܪܒܝܥܝܐ ܝܠܗ ܦܣܘܩܐ ܬܪܝܢܐ، ܦܣܘܩܐ ܬܪܝܢܐ ܝܠܗ ܟܘܪܬܐ. ܒܬ ܣܗܡܐ ܩܕܡܝܐ ܡܢܗ ܫܩܠܚ ܐܕܫܢܬܐ ܕܟܘܪܬܐ. ܐܕܫܢܬܐ ܕܟܘܪܬܐ ܕܐܟܝ ܦܝܫܠܗ ܡܘܕܫܢܐ ܐܘ ܐܕܫܐ ܕܟܘܪܬܐ. ܐܕܫܢܬܐ ܕܟܘܪܬܐ. ܝܥܢܝ ܦܝܫܠܗ ܡܘܕܫܢܐ، ܩܐ ܛܘܦܣܐ ܐܚܢܝ ܐܝܬܠܢ ܐܕܫ̈ܐ ܡܢ ܟܘܪܬܐ، ܚܕ، ܟܘܪܬܐ ܓܕܝܬܐ، ܬܪܝ، ܟܘܪܬܐ ܥܩܒܪܬܢܝܬܐ، ܬܠܬܐ، ܟܘܪܬܐ ܕܡܐ ܣܡܘܩܐ، ܘܐܝܬܠܢ ܟܘܪܬܐ ܓܪܡܝܐ ܘܟܘܪܬܐ ܐܚܢܝ ܗܝܟܠܝܐ. ܩܐ ܛܘܦܣܐ ܒܫܩܠܐ ܬܠܬܐ ܐܕܫ̈ܐ ܡܢ ܟܘܪܬܐ، ܟܘܪܬܐ ܓܕܝܐ ܕܐܟܝ ܦܝܫܠܗ ܡܘܕܫܢܐ ܐܢܐ ܐܕܫ̈ܐ ܟܘܪܬܐ. ܟܘܪܬܐ ܓܕܝܬܐ ܡܘܫܬܐܠܢܐ ܠܡܘܕܝ؟ ܫܘܢܝܐ ܐܓܪ̈ܝܬܐ ܟܗܪܒܝ̈ܐ. ܡܫܢܝܐ ܐܓܪ̈ܝܬܐ ܟܗܪܒܝ̈ܐ ܡܢ ܕܡܟܐ ܠܓܘܫܡܐ، ܐܘ ܡܢ ܓܘܫܡܐ ܠܕܡܟܐ. ܥܩܒܪܬܢܝܐ ܝܠܗ ܡܘܫܬܐܠܢܐ ܠܡܘܕܝ؟ ܠܙܘܥܐ. ܣܒܒ ܟܘܪܬܐ ܥܩܒܪܬܢܝܬܐ ܩܢܙܝ ܘܦܫܩܝ ܗܘܝ ܡܘܫܬܐܠܢܐ ܠܙܘܥܐ ܕܒܪܢܫܐ. ܐܝܬܠܢ ܩܐ ܛܘܦܣܐ ܟܘܪܬܐ ܕܡܐ ܣܡܘܩܐ، ܐܢܝ ܕܡܦܪܝ ܕܡܐ ܓܘ ܓܘܫܡܐ، ܐܝܢܐ ܐܬܐ ܚܙܚ ܐܚܢܝ ܟܘܪܬܐ ܕܡܐ ܣܡܘܩܐ ܓܘ ܒܪܢܫܐ ܩܕ ܡܫܝ ܠܗ ܕܐܟܝ ܗܘܐ ܠܗ، ܗܘܐ ܠܗ ܐܝܟ ܕܐܡܪܚ ܐܚܢܝ ܓܘ ܬܢܝܐ، ܒܣ ܗܘܝ ܡܩܘܥܪܐ ܚܕܟܐ. ܡܘܩܐ ܐܢܐ ܟܘܪܬܐ ܕܐ ܒܬ ܐܝܟ ܡܝܕܥܬܐ ܕܟܘܪܬܐ ܡܘ ܝܠܗ؟ ܟܘܪܬܐ ܝܠܗ، ܐܝܟ ܕܐܡܪܚ ܐܚܢܝ، ܩܠܬܐ ܟܘܪܬܐ ܝܠܗ ܚܕܝܘܬܐ ܐܣܝܬܐ ܒܘܫ ܙܥܘܪܬܐ. ܟܪܝܟܬܐ ܒܬ ܡܘ؟ ܟܪܝܟܬܐ ܒܩܠܦܐ. ܐܝܢܐ ܐܬܐ ܚܙܚ ܐܚܢܝ ܟܘܪܬܐ، ܒܐܡܪܚ ܐܚܢܝ ܐܝܐ ܝܠܗ ܟܘܪܬܐ. ܚܕܝܘܬܐ ܐܣܝܬܐ ܟܪܝܟܬܐ ܒܬ ܡܘܕܝ؟ ܐܘ ܡܘ ܐܡܪܚ ܠܗ؟ ܩܠܦܐ. ܐܘ ܚܠܒܐ ܐܝܬ ܫܡ ܟܘܪܬܐ. ܚܒܫܐ ܥܠ ܡܘܕܝ؟ مصعدية، ܐܝܐ ܡܘ ܝܠܗ؟ ܓܪܘܡܐ. ܐܝܐ ܝܠܗ ܓܪܘܡܐ. ܐܝܬ ܗܘܠܐ ܕܡܘܫܚܠܝܐ ܡܘ ܩܪܚ ܠܗ؟ Cytoplasm. Cytoplasm. ܐܢܐ ܝܠܗ ܚܕܟܡܐ ܡܢ ܚܒܝܫܬܐ ܕܟܘܪܬܐ. ܗܠ ܐܝܡܢ ܦܝܫܠܗ ܐܝܟ ܕܐܡܪܚ ܐܚܢܝ ܝܕܝܥܐ ܐܢܐ ܪܘܟܒܐ ܕܐܝܬ ܓܘ ܟܘܪܬܐ، ܦܝܫܠܗ ܝܕܝܥܐ ܗܠ ܒܬܪ ܡܫܟܚܬܐ ܕܡܪܪܘܢܐ. ܡܪܪܘܢܐ ܐܠܟܬܪܘܢܝܐ. ܓܘ ܫܢܬܐ ܕ1000، ܒܫܢܬܐ 1665، ܐܢܝ ܗܘܐ ܐܢܝ ܝܕܘܥܐ ܪܘܒܪܬ ܗܘܟ. ܪܘܒܪܬ ܗܘܟ. ܐܘ ܩܕܡܝܐ ܕܡܘܫܟܚ ܠܗ، ܡܘ ܡܘܫܟܚ ܠܗ؟ ܡܫܟܚܬܐ ܕܡܪܪܘܢܐ. ܓܗܐ ܩܕܡܝܬܐ ܒܬܪ ܡܘܫܟܚ ܠܗ ܡܪܪܘܢܐ ܐܠܟܬܪܘܢܝܐ، ܚܝܪܗ ܓܘ ܡܘܕܝ ܓܗܐ ܩܕܡܝܬܐ؟ ܠܡܢܬܐ ܕفلين رقيقة. ܒܬܪ ܩܡ ܡܫܟܚ ܠܗ، ܚܙܐ ܠܗ، ܐܘ ܚܙܝܬܐ، ܚܙܝܬܐ ܓܘ ܡܢܬܐ ܕفلين رقيقة. ܐܝܟܐ؟ ܓܘ ܟܘܬܝܢܐ ܕܝܥܝܬܐ، ܓܘ ܟܘܬܝܢܐ ܕܝܥܝܬܐ ܓܗܐ ܩܕܡܝܬܐ ܕܡܘܦܠܚ ܠܗ، ܐܝܟ ܕܐܡܪܚ ܐܚܢܝ ܪܘܒܪܬ ܗܘܟ، ܡܪܪܘܢܐ ܠܚܝܪܬܐ ܓܘ ܡܢܬܐ ܕفلين، ܐܝܟ ܕܐܡܪܚ ܐܚܢܝ ܕܝܠܗ ܓܘ ܟܘܬܝܢܐ ܕܝܥܝܬܐ. ܘܗܪ ܗܕܟ ܡܘܦܠܚ ܠܗ ܗܘܟ ܡܪܪܘܢܐ ܐܘܦ ܠܚܝܪܬܐ ܠܡܘܕܝ؟ ܠܦܪ̈ܐ. ܐܘܦ ܠܚܝܪܬܐ ܠܦܪ̈ܐ. ܡܘܦܠܚ ܠܗ ܗܘܟ ܡܪܪܘܢܐ ܐܘܦ ܠܚܝܪܬܐ ܠܦܪ̈ܐ، ܘܡܘ ܐܚܪܢܐ؟ ܘܩܠܦܐ ܕܢܘܢ̈ܐ ܘܥܝܢܐ ܕܕܘܐ. ܐܘܦ ܡܘܦܠܚ ܠܗ ܠܩܠܦܐ ܕܢܘܢ̈ܐ ܘܥܝܢܐ ܕܕܘܐ. ܐܘܦ ܚܙܐ ܠܗ ܡܘܦܠܚ ܠܗ ܪܘܒܪܬ ܗܘܟ ܡܪܪܘܢܐ ܠܚܙܝܬܐ ܐܘ ܠܚܝܪܬܐ ܓܘ ܡܘܕܝ، ܐܝܟ ܕܐܡܪܚ ܐܚܢܝ ܩܕܡܝܐ ܓܘ ܟܘܬܝܢܐ ܕܝܥܝܬܐ ܐܘ ܙܩܘܪܐ ܕفلين، ܦܚܠܬܐ، ܡܢܬܐ ܕفلين رقيقة، ܘܡܘܚܙܐ ܠܗ ܐܝܟܐ ܐܝܬ ܗܘ فلين ܓܘ ܟܘܬܝܢܐ ܕܝܥܝܬܐ، ܘܠܦܪ̈ܐ ܘܩܠܦܐ ܕܢܘܢ̈ܐ ܘܒܥܝܢܐ ܕܡܘ؟ ܕܕܘܐ. ܐܝܐ ܝܗܘܐ ܡܫܟܚܬܐ ܕܡܪܪܘܢܐ ܕܝܗܘܐ ܪܘܒܪܬ ܗܘܟ، ܘܕܓܘܫܩ ܠܗ ܓܘ فلين، ܕܝܠܗ فلين رقيقة ܓܘ ܟܘܬܝܢܐ ܕܝܥܝܬܐ. ܕܐ ܒܬ ܐܚܢܝ ܚܙܝܬܐ ܕܡܘܕܝ؟ ܕܟܘܪܬܐ ܓܘ ܒܪܝܐ ܚܝܐ. ܚܙܝܬܐ ܕܟܘܪܬܐ ܓܘ ܒܪܝܐ ܚܝܐ، ܓܘ ܫܢܬܐ ܕܟܡܐ؟ 1673. ܓܘ ܫܢܬܐ ܕ1673، ܐܝܢܝ ܡܘܦܠܚ ܠܗ أنطوان van Leeuwenhoek. ܝܗܘܐ ܗܘܐ، ܐܝܟ ܕܐܡܪܚ ܐܚܢܝ، ܐܘܐ Antoine van Leeuwenhoek ܡܘ ܝܗܘܐ؟ ܬܓܪܐ ܗܘܠܢܕܝܐ. ܬܓܪܐ ܗܘܠܢܕܝܐ ܡܘܦܠܚ ܠܗ ܡܪܘܪܘܢܐ ܕܩܡ ܡܬܪܣ ܠܗ ܒܝܬܗ، ܫܩܠ ܠܗ ܚܕ ܢܛܘܦܬܐ ܡܢ ܡܝܐ، ܡܘ ܡܝܐ؟ ܡܝܐ ܕܒܪܟܐ، ܘܩܡ ܬܡܡ ܚܙܐ ܠܗ ܪܒܐ ܡܢ ܒܪܝܐ ܚܝܐ ܙܥܘܪ̈ܐ ܒܚܝܝܐ ܓܘ ܡܘ؟ ܒܪܝܐ ܚܝܐ ܙܥܘܪ̈ܐ ܒܚܝܝܐ ܓܘ ܕܗܘ، ܐܝܟ ܕܐܡܪܚ ܐܚܢܝ، ܢܛܘܦܬܐ ܡܢ ܡܝܐ ܕܒܪܟܐ، ܩܡ ܫܡܗ ܠܗ ܝܢ ܩܪܐ ܠܗ ܐܠܝܗܝ ܒܟܝܪܬܐ. ܩܡ ܩܪܐ ܠܗ، ܚܙܐ ܠܗ، ܐܝܟ ܕܐܡܪܚ ܐܚܢܝ، ܒܪܝܐ ܚܝܐ ܓܘܫܡܐ ܙܥܘܪܐ ܪܒܐ، ܩܡ ܐܡܪ ܠܗ ܒܟܝܪܬܐ. ܒܟܝܪܬܐ ܩܡ ܐܡܪ ܠܗ، ܝܕܘܥܐ ܒܟܝܪܬܐ. ܘܚܙܐ ܠܗ Leeuwenhoek ܐܘܦ ܠܟܘܪܬܐ ܕܡܘܕܝ؟ ܐܘܦ ܚܙܐ ܠܗ Leeuwenhoek ܟܘܪܬܐ ܕܡܘ؟ ܕܕܡܐ ܣܡܘܩܐ. ܐܘܦ ܚܙܐ ܠܗ Leeuwenhoek ܟܘܪܬܐ ܕܡܘ؟ ܟܘܪܬܐ ܕܕܡܐ ܣܡܘܩܐ. ܐܘܦ ܓܒ ܢܘܢ̈ܐ ܘܛܝܪ̈ܐ ܘܦܩܥ̈ܐ ܚܙܐ ܠܗ ܡܘ ܐܡܝܪܗ؟ ܓܒ، ܝܥܢܝ ܐܝܟ ܕܐܡܪܚ ܐܚܢܝ ܟܘܪܬܐ ܕܕܡܐ ܣܡܘܩܐ ܓܒ ܢܘܢ̈ܐ ܘܛܝܪ̈ܐ ܘܦܩܥ̈ܐ ܕܐܟܝ ܝܠܗܝ؟ ܝܠܗܝ ܒܥܬܢܝܐ. ܐܝܢܐ ܟܘܪܬܐ ܕܕܡܐ ܣܡܘܩܐ ܓܒ ܒܪܢܫܐ ܕܐܟܝ ܝܠܗܝ؟ ܓܘܬܢܝܐ ܡܩܘܥܪܐ. ܝܠܗܝ ܓܘܬܢܝܐ ܡܩܘܥܪܐ. ܗܘ ܐܝܢܝ ܝܗܘܐ؟ Antoine van Leeuwenhoek. ܐܘܦ Antoine van Leeuwenhoek ܝܗܘܐ ܗܘ، ܐܝܟ ܕܐܡܪܚ ܐܚܢܝ، ܩܕܡܝܐ ܕܡܫܡܗ ܠܗ ܗܘ ܚܡܝܪܐ ܕܠܚܡܐ، ܗܘ ܕܫܒܩ ܠܚܡܐ ܩܐ ܕܢܦܚ، ܝܗܘܐ Antoine van Leeuwenhoek. ܕܐ ܒܬ ܐܚܢܝ ܕܗܘ ܐܚܪܢܐ ܕܝܠܗ ܬܐܘܪܝܐ ܕܟܘܪܬܐ. ܟܘܪܬܐ. ܐܝܬ ܬܠܬܐ ܒܢܕ̈ܐ ܪ̈ܫܝܐ ܠܬܐܘܪܝܐ ܕܟܘܪܬܐ. ܡܘ ܝܠܗ ܬܠܬܐ ܒܢܕ̈ܐ؟ ܗܘ ܩܕܡܝܬܐ، ܬܪܝ، ܬܠܬܐ. ܐܝ ܩܕܡܝܬܐ، ܟܘܪܬܐ ܝܠܗ ܚܕܝܘܬܐ ܐܣܝܬܐ ܓܘ ܟܠܗ ܒܪܝܐ ܚܝܐ. ܐܝ ܕܬܪܝ، ܟܘܪܬܐ، ܟܠܝܗܝ ܒܪܝܐ ܚܝܐ ܡܩܠܬܐ ܡܬܘܪܨܐ ܡܢ ܚܕ ܟܘܪܬܐ ܐܘ ܝܬܝܪ. ܟܠܝܗܝ ܒܪܝܐ ܚܝܐ ܡܬܘܪܨܐ ܝܠܗ ܡܢ ܚܕ ܟܘܪܬܐ ܐܘ ܝܬܝܪ. ܐܝ ܕܬܠܬܐ، ܒܪܝ ܟܘܪܬܐ ܐܘ ܟܠܗ ܟܘܪܬܐ ܒܪܝ ܡܢ ܟܘܪܬܐ ܐܚܪܢܐ. ܐܢܐ ܝܠܗ ܐܝܟ ܕܐܡܪܚ ܐܚܢܝ ܟܘܪܬܐ ܩܕܡܝܬܐ، ܚܕܝܘܬܐ ܐܣܝܬܐ. ܟܠܝܗܝ ܒܪܝܐ ܚܝܐ ܚܒܫܝ ܥܠ ܚܕ ܟܘܪܬܐ ܐܘ ܝܬܝܪ. ܒܪܝ ܟܘܪܬܐ ܡܢ ܟܘܪܬܐ ܐܚܪܢܐ. ܐܢܐ ܝܠܗܝ ܬܠܬܐ ܒܢܕ̈ܐ ܠܬܐܘܪܝܐ ܕܟܘܪ̈ܬܐ. ܐܝܬܠܗ ܫܘܐܠܐ ܠܐܟܐ ܓܘ ܟܬܒܐ ܒܐܡܪܐ ܡܐ ܝܠܗ ܬܠܬܐ ܒܢܕ̈ܐ، ܡܐ ܝܠܗ ܬܠܬܐ ܒܢܕ̈ܐ ܠܬܐܘܪܝܐ ܕܟܘܪ̈ܬܐ؟ ܝܠܘܦ̈ܐ، ܬܠܬܐ ܒܢܕ̈ܐ ܠܬܐܘܪܝܐ ܕܟܘܪ̈ܬܐ ܝܠܗ ܐܢܐ، ܗܘ ܝܠܗ ܦܘܢܝܐ ܕܗܘ ܫܘܐܠܐ، ܩܡ ܟܬܒܢ ܠܐܟܐ ܒܩܕܝܡܘܬܐ، ܒܣ ܓܘ ܟܬܒܐ ܐܝܬ ܐܝܟ ܕܐܡܪܚ ܐܚܢܝ ܢܘܩܙ̈ܐ ܬܡܡ̈ܐ. ܕܐ ܒܬܚ ܝܠܘܦ̈ܐ ܥܓܪܐ ܕܟܘܪ̈ܬܐ. ܥܓܪܐ ܥܓܪܐ ܕܟܘܪ̈ܬܐ. ܠܦܘܬ ܥܓܪܐ ܕܟܘܪ̈ܬܐ، ܐܝܬܠܢ ܟܘܪ̈ܬܐ ܓܘܪ̈ܐ ܘܐܝܬܠܢ ܟܘܪ̈ܬܐ ܙܥܘܪ̈ܐ. ܐܝ ܩܕܡܝܬܐ، ܟܘܪ̈ܬܐ ܓܘܪ̈ܐ، ܡܘ ܒܐܡܪܚ؟ ܩܠܝܠ ܝܢܐ. ܩܠܝܠ ܝܢܐ. ܟܘܪ̈ܬܐ ܓܘܪ̈ܐ ܩܠܝܠ ܝܢܐ. ܩܡܘܕܝ ܝܠܘܦ̈ܐ؟ ܣܒܒ ܐܝܢܐ ܚܙܢ ܐܢܐ ܩܐ ܛܘܦܣܐ ܒܐܡܪܢ ܐܝܐ ܝܠܗ ܟܘܪܬܐ. ܐܝܐ ܝܠܗ ܚܕ ܟܘܪܬܐ. ܐܝܢܐ ܚܙܢ ܦܚܡܘܬܐ ܐܘ ܡܫܛܚܐ ܫܛܚܝܐ ܠܕܟܘܪܬܐ ܝܠܗ ܪܒܐ. ܐܝܕܢ ܒܗܝ ܥܕܢܐ ܐܝ ܟܘܪܬܐ ܠܡܘ ܒܣܢܩܐ ܝܬܝܪ؟ ܠܫܩܠܬܐ ܕܡܘܕܝ؟ ܬܘܪܣܝܐ ܒܘܫ ܪܒܐ ܡܢ ܟܘܪܬܐ ܗܘܝܐ ܙܥܘܪܬܐ. ܐܘܦ ܗܪ ܗܕܟ ܐܝܡܢ ܫܩܠܐ ܬܘܪܣܝܐ ܡܘܪܐ ܦܐܫ ܙܘܕܢܐ؟ ܪܦܝܬܐ ܕܙܝܘܕܐ ܐܘ ܐܝܟ ܕܐܡܪܚ ܐܚܢܝ ܝܬܪܘܬܐ. ܐܝܕܢ ܐܢ ܟܘܪܬܐ ܗܘܐ ܠܗ، ܐܢ ܐܡܪܚ ܐܚܢܝ ܟܘܪܬܐ ܗܘܐ ܠܗ ܓܘܪܬܐ، ܐܢ ܓܠܚ ܠܗ ܩܐ ܛܘܦܣܐ ܘܠܐ ܗܘܐ ܠܗ ܓܘܕܐ، ܗܘ ܒܣ ܚܠܒܐ، ܐܢ ܓܠܚ ܠܗ ܐܠ ܕܡܘܕܝ؟ ܐܠ ܙܠܓܐ ܕܫܡܫܐ، ܡܘ ܒܪܐ ܠܗ ܟܘܪܬܐ ܝܠܘܦ̈ܐ؟ ܒܝܘܫܐ ܒܬ ܡܘܕܝ؟ ܒܝܘܫܐ ܒܣܘܪܗܒܐ. ܐܚܢܝ ܒܚܙܚ ܐܚܢܝ ܒܝܘܫܐ ܒܣܘܪܗܒܐ. ܐܝܕܢ ܐܝܢܐ ܚܙܚ ܐܚܢܝ ܕܬܪܝ، ܟܘܪ̈ܬܐ ܙܥܘܪ̈ܐ ܪܒܐ، ܡܘ ܒܐܡܪܚ ܐܚܢܝ؟ ܪܒܐ ܝܢܐ. ܐܝܢܐ ܚܙܚ ܟܘܪ̈ܬܐ ܙܥܘܪ̈ܐ ܪܒܐ ܝܢܐ. ܚܙܢ ܝܠܗ ܐܝܐ ܟܘܪܬܐ. ܐܝܕܢ ܒܝܢ ܬܪܝ، ܕܐܢܐ ܬܪܝ، ܐܝ ܩܕܡܝܬܐ ܘܐܝ ܬܪܝܢܬܐ، ܐܝܢܝ ܟܘܪܬܐ ܣܢܩܐ ܠܬܘܪܣܝܐ ܝܬܝܪ؟ ܐܝ ܩܕܡܝܬܐ. ܐܝܢܝ ܣܢܩܐ ܠܬܘܪܣܝܐ ܩܠܝܠ؟ ܐܝ ܕܬܪܝ. ܐܝܢܝ ܓܠܚܐ ܝܬܝܪ ܒܪܝܙܘܬܐ؟ ܐܝ ܕܩܕܡܝܬܐ، ܣܒܒ ܡܫܛܚܐ ܫܛܚܝܐ ܕܝܗ ܝܠܗ ܒܘܫ ܪܒܐ ܡܢ ܕܐܝܢܝ، ܡܢ ܕܝܠܗ، ܡܫܛܚܐ ܫܛܚܝܐ ܕܝܗ ܒܘܫ ܪܒܐ ܝܠܗ ܡܢ ܕܗܘܝܐ ܙܥܘܪܬܐ. ܐܝܕܢ ܠܦܘܬ ܥܓܪܐ ܕܟܘܪ̈ܬܐ ܐܝܬܠܢ ܟܘܪ̈ܬܐ ܓܘܪ̈ܐ ܘܟܘܪ̈ܬܐ ܙܥܘܪ̈ܐ ܪܒܐ، ܐܘ ܡܐ ܐܡܪܚ ܐܚܢܝ ܣܓܝܐ ܝܢܐ ܝܢ ܪܒܐ ܝܢܐ ܟܘܪ̈ܬܐ ܕܗܘܝ ܙܥܘܪ̈ܐ. ܐܝܕܢ ܠܦܘܬ ܡܢܝܢܐ ܐܝܢܐ، ܐܝܡܐ ܡܢܝܗܝ ܐܝܬ ܒܘܫ ܪܒܐ؟ ܟܘܪ̈ܬܐ ܙܥܘܪ̈ܐ. ܐܝܡܐ ܡܢܝܗܝ ܐܝܬ ܒܘܫ ܩܠܝܠ؟ ܟܘܪ̈ܬܐ ܓܘܪ̈ܐ. ܐܝܓܗ ܐܝܬܠܢ ܚܕ ܩܢܘܢ ܐܟܐ، ܝܐܡܪ ܩܢܘܢ ܡܘ ܠܡܪܐ، ܦܚܡܘܬܐ ܕܡܫܛܚܐ ܫܛܚܝܐ ܠܥܓܪܐ، ܡܩܘܦܣܐ ܩܕ ܡܦܠܛܚ ܐܚܢܝ ܥܓܪܐ ܕܟܘܪ̈ܬܐ. ܩܢܘܢ ܡܘ ܒܐܡܪܐ ܝܠܘܦ̈ܐ؟ ܦܚܡܘܬܐ ܕܡܫܛܚܐ ܫܛܚܝܐ ܠܥܓܪܐ ܡܩܘܦܣܐ ܫܘܐ ܡܘ؟ ܡܫܛܚܐ ܫܛܚܝܐ ܥܠ ܡܘ؟ ܥܠ ܥܓܪܐ ܡܩܘܦܣܐ. ܐܘܐ ܝܠܗ ܩܢܘܢ، ܐܝܟ ܕܐܡܪܚ ܐܚܢܝ، ܘܠܐ ܠܝܠܘܦܐ ܩܐ ܡܘ؟ ܩܕ ܚܦܨܬ ܠܗ. ܐܝܬܠܢ ܐܟܐ ܚܕܟܡܐ ܫܘܐܠ̈ܐ، ܟܠܝܬܐ ܥܡ ܡܢܝܘܬܐ ܝܢ ܫܪܪ، ܡܘ ܠܡܪܐ؟ ܚܫܒܢ ܫܘܐܠܐ، ܚܫܒܢ ܦܚܡܘܬܐ ܕܡܫܛܚܐ ܫܛܚܝܐ ܠܥܓܪܐ ܡܩܘܦܣܐ ܝܘܪܟܐ ܕܟܠ ܡܢ ܥܠ ܫܘܐ ܟܡܐ 3 ܣܢܬܝܡܬܪ̈ܐ. ܚܫܒܢ ܦܚܡܘܬܐ ܕܡܫܛܚܐ ܫܬܚܝܐ ܠܥܓܪܐ ܡܩܘܦܣܐ. ܦܚܡܘܬܐ ܕܡܫܛܚܐ ܫܬܚܝܐ ܠܥܓܪܐ ܡܩܘܦܣܐ. ܝܠܘܦ̈ܐ، ܐܢܐ ܩܢܘܢ ܐܝܬܠܝ ܡܘ ܝܠܗ ܒܐܡܪܐ؟ ܦܚܡܘܬܐ ܕܡܫܛܚܐ ܫܬܚܝܐ ܠܥܓܪܐ ܡܩܘܦܣܐ ܫܘܐ ܡܫܛܚܐ ܫܬܚܝܐ ܥܠ ܥܓܪܐ ܡܩܘܦܣܐ. ܐܝܕܢ ܐܢܐ ܬܪܘܝ ܓܘ ܫܘܐܠܐ ܠܝܬܠܝ. ܐܝܢܐ ܕܐܟܝ ܡܦܠܛܢ، ܝܥܢܝ ܡܩܘܦܣܐ، ܣܘ ܕܐܟܝ؟ ܕܐܟܝ ܡܦܠܛܢ ܦܚܡܘܬܐ ܕܡܫܛܚܐ ܫܬܚܝܐ ܠܥܓܪܐ ܡܩܘܦܣܐ؟ ܒܬ ܐܝܬܠܝ ܩܢܘܢ ܒܐܡܪܐ ܝܠܗ ܡܫܛܚܐ ܫܬܚܝܐ. ܕܐܟܝ ܩܢܘܢ؟ ܡܫܛܚܐ ܫܬܚܝܐ ܫܘܐ ܡܘ؟ ܡܢܝܢܐ ܕܓܒܢ̈ܐ ܒܝܬ ܡܘ؟ ܒܝܬ، ܐܝܟ ܕܐܡܪܚ ܡܢܝܢܐ ܕܓܒܢ̈ܐ ܒܝܬ ܡܫܛܚܐ ܕܓܒܐ. ܒܝܬ ܡܫܛܚܐ ܕܓܒܐ ܝܠܘܦ̈ܐ. ܒܬ ܡܢܝܢܐ ܕܓܒܢ̈ܐ ܟܡܐ ܝܠܗ؟ ܐܫܬܐ. ܒܝܬ ܟܡܐ ܝܠܗ ܝܘܪܟܐ ܕܟܠ ܡܢ ܥܠ ܡܫܛܚܐ ܕܓܒܐ؟ ܬܪܝ ܓܒܢ̈ܐ، 3 ܣܢܬܝܡܬܪ̈ܐ. ܒܝܬ ܡܘ؟ ܒܝܬ 3 ܣܢܬܝܡܬܪ̈ܐ. ܒܬ ܫܘܐ. ܓܗܐ ܩܕܡܝܬܐ ܐܢܐ ܒܚܠܨܢ ܡܢ ܩܘܫܬܐ. ܐܫܬܐ ܒܝܬ 3 ܒܝܬ 3، 9 ܣܢܬܝܡܬܪ̈ܐ. ܠܐܟܐ ܝܠܗ ܐܢܢܩܝܬܐ ܩܕ ܝܕܥܬ ܝܠܘܦܐ، ܐܝܡܢ ܠܐܚܢܝ ܥܒܕܚ ܒܝܬ ܐܝܬܠܢ ܚܕܝܘܬܐ ܣܢܬܝܡܬܪܐ. ܐܝܟ ܕܐܡܪܚ ܐܚܢܝ ܐܘ ܙܝܐ ܟܡܐ ܝܠܗ؟ ܚܕ. ܐܘ ܙܝܐ ܟܡܐ ܝܠܗ؟ ܚܕ. ܘܣܒܒ ܡܢ ܚܕ ܡܢܕܝ ܐܚܪܢܐ ܫܝ ܝܕܥܚ ܝܠܗ ܡܫܛܚܐ. ܡܘ ܦܝܫܐ؟ ܣܢܬܝܡܬܪܐ ܡܩܘܦܣܐ ܚܠܐ ܡܢܫܬ. ܐܝܕܢ ܫܘܐ ܐܫܬܐ ܒܝܬ 9، 54 ܣܢܬܝܡܬܪ̈ܐ ܡܪܘܒܥܐ. ܐܟܐ ܚܕܝܘܬܐ ܝܠܗ ܡܘ. ܡܘ ܐܝܬܠܝ ܦܝܫܐ؟ ܐܝܐ ܩܡ ܡܦܠܛܢ ܡܫܛܚܐ ܫܬܚܝܐ ܗܘܠܐ. ܢܛܠܐ. ܐܝܬܠܝ ܥܓܪܐ ܡܩܘܦܣܐ. ܐܝܬܠܢ ܥܓܪܐ ܡܩܘܦܣܐ. ܫܘܐ ܡܘܕܝ؟ ܐܠܥܐ ܒܝܬ، ܐܠܥܐ ܒܝܬ ܡܘܕܝ؟ ܒܝܬ ܐܠܥܐ. ܝܘܪܟܐ ܕܟܠ ܡܢ ܐܠܥܐ ܟܡܐ ܝܠܗ ܝܠܘܦ̈ܐ؟ 3 ܣܢܬܝܡܬܪ̈ܐ. ܒܝܬ ܡܘ؟ ܒܝܬ 3 ܣܢܬܝܡܬܪ̈ܐ. ܒܝܬ ܡܘ؟ ܒܝܬ 3 ܣܢܬܝܡܬܪ̈ܐ. ܒܬ 3 ܒܝܬ 3، 9، ܒܝܬ 3، 27. ܡܘ ܡܐܟܐ ܡܘ ܝܠܗ ܚܕܝܘܬܐ؟ ܚܕܝܘܬܐ ܡܘ ܝܠܗ؟ ܣܢܬܝܡܬܪܐ. ܒܬ ܐܝܟ ܕܐܡܪܚ ܐܚܢܝ ܦܝܫܐ ܟܡܐ ܐܘ ܙܝܐ ܚܕ، ܐܚܢܝ ܓܕ ܥܒܕܚ ܠܗ ܒܝܬ ܡܘܕܝ؟ ܡܟܢܫܚ ܠܗ، ܟܦܫܚ ܠܗ ܐܘ ܙܝܐ ܦܝܫܐ ܡܩܘܦܣܐ. ܚܕ ܡܢܕܝ ܐܚܪܢܐ ܕܐܟܝ ܝܕܥܢ ܕܝܠܗ ܐܟܐ ܡܩܘܦܣܐ؟ ܐܚܢܝ ܡܢ ܥܓܪܐ ܚܕܝܘܬܐ ܐܝܬܠܢ ܡܢ ܗܘܝܐ ܣܢܬܝܡܬܪܐ ܘܠܐ ܬܝ ܡܩܘܦܣܐ، ܐܢ ܗܘܐ ܡܬܪܐ ܘܠܐ ܬܝ ܡܩܘܦܣܐ. ܒܣ ܐܢ ܝܠܗ ܫܛܝܚܘܬܐ، ܡܘ ܒܗܘܐ؟ ܣܢܬܝܡܬܪܐ ܡܪܘܒܥܐ ܝܢ ܡܬܪܐ ܡܪܘܒܥܐ. ܡܢ ܐܝܟܐ ܐܬܝܐ ܐܟܐ؟ ܣܒܒ ܥܓܪܐ ܝܠܗ ܬܠܝܬܝܐ ܕܒܘܥܕܐ. ܐܢܐ ܡܘ ܡܘܦܠܛ ܠܝ؟ ܡܘܦܠܛ ܠܝ ܐܘܦ ܡܫܛܚܐ ܫܬܚܝܐ. ܐܝܕܢ ܦܚܡܘܬܐ ܕܡܫܛܚܐ ܫܬܚܝܐ ܠܘ ܠܐܟܐ ܫܘܐ ܡܫܛܚܐ ܫܬܚܝܐ ܟܡܐ ܝܠܗ؟ ܟܡܐ ܝܘܚ ܡܘܦܠܛܐ؟ 54 ܣܢܬܝܡܬܪܐ ܡܪܘܒܥܐ. ܘܥܓܪܐ ܒܩܘܦܣܐ ܟܡܐ ܝܘܢ ܡܘܦܠܛܐ؟ 27 ܣܢܬܝܡܬܪܐ ܡܩܘܦܣܐ ܫܘܐ ܬܪܝ ܠܚܕ. ܐܝܕܢ ܦܚܡܘܬܐ ܕܦܝ ܐܝܐ ܦܝܫܐ ܦܚܡܘܬܐ ܕܡܫܛܚܐ ܫܬܚܝܐ ܠܥܓܪܐ ܡܘܕܝ؟ ܩܘܦܣܐ. ܕܐܟܝ ܡܘܦܠܛܐ ܩܕ ܝܕܥܚ ܥܓܪܐ ܕܟܘܪ̈ܬܐ؟ ܐܡܝܪܢ ܐܝܬܠܢ ܟܘܪ̈ܬܐ ܓܘܪ̈ܐ ܘܐܝܬܠܢ ܟܘܪ̈ܬܐ ܙܥܘܪ̈ܐ. ܐܡܪܐ ܐܝܟ ܫܘܐܠܐ، ܠܡܐ ܗܘܝ ܟܘܪ̈ܬܐ ܙܥܘܪ̈ܐ ܣܓܝܐ؟ ܣܒܒ ܐܟܐ ܐܝܟ ܐܡܝܪܢ ܐܢ ܟܘܪ̈ܬܐ ܗܘܝ ܓܘܪ̈ܐ ܪܒܐ، ܒܗܝ ܥܕܢܐ ܐܓܪܐ ܓܘܪܐ ܒܗܘܐ، ܣܢܝܩܘܝܬܐ ܝܠܗ ܡܠܘܐܐ ܬܘܪܣܝܐ ܦܝܫܐ، ܐܝܟ ܕܐܡܪܚ ܐܚܢܝ، ܒܘܫ ܣܢܝܩܐ ܠܬܘܪܣܝܐ، ܘܩܐ ܪܦܝܬܐ ܕܝܬܝܪܘܬܐ ܒܘܫ ܒܗܘܝ ܪܒܐ. إذن ܝܠܗ ܐܝܟ ܕܐܡܪܚ ܐܚܢܝ ܒܨܦܝܝ ܕܗܘܝ ܟܘܪ̈ܬܐ ܕܐܟܝ ܙܥܘܪ̈ܐ ܪܒܐ، ܝܢ ܣܓܝܐ̈ܐ ܪܒܐ ܗܘܝ. ܐܝܐ ܝܗܘܐ ܕܐܓܪܐ، ܕܐ ܒܬ ܐܚܢܝ ܝܠܦܚ ܡܢܘ̈ܬܐ ܕܟܘܪ̈ܬܐ. ܡܢܘ̈ܬܐ ܕܟܘܪ̈ܬܐ. ܫܩܠܚ ܚܕܟܡܐ ܡܢܘ̈ܬܐ ܐܘ ܚܒܝܫܬܐ ܕܟܘܪ̈ܬܐ، ܩܕܡܝܐ ܩܠܦܐ ܟܘܪܬܢܝܐ ܘcytoplasm. ܩܠܦܐ ܟܘܪܬܢܝܐ ܘcytoplasm. ܒܬܚ ܚܙܚ ܐܚܢܝ ܟܘܪܬܐ، ܐܪܒܥܝܐ، ܐܘܐ ܡܘܕܝ ܐܡܪܚ ܠܗ؟ ܝܠܗ ܩܠܦܐ. ܐܟܐ ܫܘܐܠܐ، ܡܐ ܝܠܗ، ܙܝܬܐ ܠܘܟ، ܡܐ ܝܠܗ ܫܬܐ ܕܟܘܪܬܐ، ܩܠܦܐ. ܩܠܦܐ ܝܠܗ ܪܘܟܒܐ ܟܪܚ ܐܝܟܐ؟ ܒܟܘܪܬܐ، ܘܚܡܐ ܐܘ ܦܠܚ ܐܝܟ ܚܕ ܣܟܪܐ ܕܢܛܪ ܚܒܝܫܬܐ ܕܟܘܪܬܐ. ܝܠܗ ܐܝܟ ܡܘܕܝ؟ ܓܪܘܡܐ، ܐܝܟ cytoplasm، ܐܝܟ ܐܝܬܠܢ ܓܘ ܟܘܪ̈ܬܐ ܕܚܠܬܐ ܕܝܥܝܬܐ، ܦܠܣܬܝܕ ܝܪܘܩܐ، ܐܝܬܠܢ ܟܘܪ̈ܬܐ ܕܚܝܘܬܐ ܐܚܪܬܐ ܒܐܡܪܚ ܠܗ. إذن ܐܟܐ ܡܘ ܝܠܗ ܡܢ ܩܠܦܐ؟ ܦܠܚ ܐܝܟ ܚܕ ܣܟܪܐ ܐܘ ܚܠܒܐ ܐܘ ܩܠܦܐ ܢܛܪܢܐ ܠܚܒܝܫܬܐ ܓܘܝܐ ܕܟܘܪ̈ܬܐ. ܘܫܬܐ ܐܚܪܬܐ ܕܩܠܦܐ ܡܘ ܝܠܗ؟ ܫܠܛܢ ܓܘ ܥܒܪܬܐ، ܐܝܟ ܕܐܡܪܚ ܐܚܢܝ ܗܘܠܐ ܬܘܪܣܝܐ، ܐܝܟܐ؟ ܓܘ ܟܘܪ̈ܬܐ، ܘܪܦܝܬܐ ܕܙܝܘܕܐ. ܘܪܦܝܬܐ ܕܙܝܘܕܐ. ܐܝܢܝ ܩܐܡ ܒܐܘܐ ܓܪܐ؟ ܝܠܗ ܩܠܦܐ ܕܟܘܪܬܐ، ܟܘܪ̈ܬܐ. ܘܐܝܬ ܠܗ ܐܝܟ ܕܐܡܝܪܢ ܗܘܠܐ ܐܚܪܢܐ ܕܡܘܬܫܚܠܝܐ، cytoplasm، ܐܘܐ ܝܠܗ ܗܘܠܐ ܕܡܘܬܫܚܠܝܐ. ܡܘܕܝ ܩܪܚ ܠܗ؟ ܩܪܚ ܠܗ cytoplasm. ܐܝܬܠܢ ܡܢ ܚܒܝܫܬܐ ܐܚܪܢܐ، ܥܬܪܐ ܗܕܡܬܘܢܝܬܐ ܐܘ ܗܕܡܘܢܐ. ܐܝܟ ܗܕܡܘܢܐ ܡܘ ܝܠܗ؟ ܗܕܡܘܢܐ ܚܕ ܡܢ ܪܘܟܒܐ ܙܥܘܪܐ، ܝܥܢܝ ܪܘܟܒܐ ܙܥܘܪܐ ܐܝܬ ܐܝܟܐ؟ ܐܝܬ ܓܘ cytoplasm. ܗܕܡܘܢܐ ܙܥܘܪܐ ܐܝܬ ܓܘ cytoplasm، ܐܝܬ ܓܘ cytoplasm ܟܘܪ̈ܬܐ. ܘܕܝܠܢܝܐ ܓܘ ܥܒܕܬܐ ܕܫܬܬ̈ܐ ܡܬܘܚܒ̈ܐ، ܝܥܢܝ ܕܝܠܢܝܐ ܐܘ ܡܫܬܐܠܢܐ ܝܠܗ ܥܒܕܬܐ ܕܚܕܟܡܐ ܫܬܬ̈ܐ ܡܬܘܚܒ̈ܐ. ܐܝܬܠܢ ܐܝܟ ܫܘܐܠܐ ܠܐܟܐ، ܒܐܡܪܐ ܡܐ ܝܠܗ ܗܕܡܘܢܐ؟ ܐܡܪܬ ܗܕܡܘܢܐ ܝܠܗ ܪܘܟܒܐ ܙܥܘܪܐ، ܝܠܗ ܪܘܟܒܐ ܙܥܘܪܐ ܐܝܬ ܓܘ cytoplasm، ܕܡܘܕܝ؟ Cytoplasm ܕܟܘܪ̈ܬܐ. ܝܠܘܦ̈ܐ، ܗܠ ܐܟܐ ܒܐܬܝܐ ܚܘܬܡܐ ܕܐܗܐ ܕܪܫܐ، ܘܕܪܫܐ ܕܝܠܗ ܒܐܬܝܐ ܟܡܠܚ ܠܗ.